क्या ना विराट नगर मोहे मोहि विराट कहले राजा विराट कहले बड़ विराट रथ देशर राजा हेले जो कीर्तिचंद्र तांको नगरटा हला विराट नगर बड़ धर्म मही मध्ये मनोहर मही कहले पृथ्वी मनोहर कहले बजार मध्यरे जेतिकी पदार्थ थाई तांकर सेई देश माने से राज्य रे मगध देशर सेतिकी पदार्थ खंडित विराट नगर मही मध्ये मनोहर विश्व रमा रमा उमा देवी केली घर देवी केली घर देवी केली घर विश्व को पान करथिले किए से देवदेव महादेव भोला शंकर आज्ञा रमा उमा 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 कहले सारे चरण स्त्री अरे आमगा चरण स्त्री कथा कहू अबे सेई उमा कथा न सेई उमा नुहे सारे रमा उमा रमा कहले आज्ञा सोना झियो अरे रमा कहले ना सब बारी के रख ओ रमा कहले सारे तमंगा कथा हां से सब जानि से सब रमा उमा उमा कहले मां पार्वती उमा कहले मां लक्ष्मी ताको केली भुवन जहा समान भी होई परिबो ना अरे ये जति गला तांकर भवनटा राजाकर राजबाटीटा किमिति थला केमिति तयारी हेतला ना धबळ प्रसाद मान सुना कुंभ घेरे आए सुना कुंभ स्वर्ण कुंभ धरी जो मनीष कुंभ दीटा अछि आज्ञा राजांकर से स्तंभटा धवल मन तयारी करे क्या धवल प्रसाद मान स्वर्ण कुंभ सुवर्ण रे कुंभ कहले भी गुटे गुटे कलश बसी बसा जाति प्रत्येक घरे बसी राजा मानकर एटा हला ताकर केते दीर्घ केते प्रति केले आड़ा रे तयारी हेची बेस सेटा दरकार बासे मथुरा मंगल छांदरू गोटे पद आज्ञा राजाकर राजबाटीटा ये कहिले निर्माण करा ना भीमा धीवर गोटे पद कहि आसु कोन कहिले वो ठीक है सारे कोस गा प्रति अटई से पूरा
এই বাইক ଠାରୁ ଏଇ ବାଇକଟା ବଢିଆ ବାଡଉଛି ସାରେ କଣ ସିଏ ଯଦି ଏଇଠି ବାଡଉଛି ତା ଘରେ କମ ଜୋରେ ବାଡଉନଥିବ ଏ ବାବା ମାନିବାକୁ ପଡିବ ଏଇ ବାଇକ ଗୋଟେ ଡୋଜ ଘରେ ଅଭ୍ୟାସ ଅଛି ବୋଲି ଚାରି କୋଶ ଦୀର୍ଘ ପ୍ରତି ଅଟେ ସେ ପୁରର ସ୍ଥିତି ଭାଇ ତୁ ଯୋଉ ବାଡଉଛୁ ତୋ ସ୍ତ୍ରୀ କି ଧନ୍ୟବାଦ ସେ ସମ୍ଭାଳୁଛି କି ଆମେ 5 ଜଣ ସମ୍ଭାଳି ପାରୁଛୁ ସୁବାସ ସାରେ ସେ ତ ଖୋଳ ବାଡେଇଲା ତା ସ୍ତ୍ରୀ ସାରେ ଘରେ ନିହାତି ଅଭ୍ୟାସ କରୁଥିବ ଏଇ ଠୁଙ୍ଗୁ ଟାଙ୍ଗେ ସବୁବେଳେ କରୁଥିବ ସିରିଏଲରେ ସେ ବସନ୍ତି ସେ ବାଡଉଥିବ ଘରେ ହଁ ଆଚ୍ଛା ତା ସ୍ତ୍ରୀ ତ ଘରେ ଥିବ ଏଇ ଖୁଡୁଖାଟା ସେ କେମିତି ସମ୍ଭାଳୁଛି ମୁଁ ଏଇଆ କହୁଛି ଆପଣ ମିନି ଚାରି କୋଶ ଦୀର୍ଘ ପ୍ରତି ଅଟେ ସେ ପୁରର ସ୍ଥିତି ଲୀଳା ଲୀଳା ଖଞ୍ଜା ଅଛି ଅନ୍ତର ରତନ ଇଏ ରାଜ ହବରେ ମଧ୍ୟ ଭାଗରେ ଠିଆ ହେଇ ଉତ୍ତର ଦକ୍ଷିଣ ପୂର୍ବ ପଶ୍ଚିମକୁ ଦେଖିଲେ 4 କୋଶ ସ୍ୱର୍ଗରେ ସେ ଆଚ୍ଛା ଲୀଳା ଲୀଳା ଖଞ୍ଜା ଅଛି ଅଷ୍ଟରତନ ଲୀଳା ଲୀଳାରେ ଖଞ୍ଚିତ ହୋଇଛି ସେ ପୁର ଆଚ୍ଛା ପୁତ୍ରମତୀ କେରା କେରା ଲମ୍ବିଛି ମୁକୁତା ଝରା ସୁବର୍ଣ୍ଣ ଗୁଡାକ ବଣିଆ କ୍ଷୁଦ୍ର କ୍ଷୁଦ୍ର କିଆକି କରି ମୁକ୍ତାର ଧରା ମାନ ଲମ୍ବିଛି ପ୍ରବାଳର ସ୍ତମ୍ଭ ମାନ ବିଶେଷ ଶୋଭନ ଦିବ୍ୟ ପାଟ ବସ୍ତ୍ର ଚାନ୍ଦୁଆ ଦିବ୍ୟ କହିଲେ ଧଳା ଧଳାର ବସ୍ତ୍ର ଚାନ୍ଦୁଆଟା ଏଭଳିଆ ଯେଉଁ ରାଜା ସମ୍ପଦରେ ଭାରି ଯଦି ତାଙ୍କ ବୀରତ୍ୱଟା ଟିକେ ଦେଖିବା କୋଉ ଭଳିଆ ବୀର ଥିଲେ ସିଏ ରାଜାଙ୍କର ଯଦି ଏଇଭଳିଆ ଧନ ସମ୍ପଦ ଏଇଭଳିଆ ରାଜବାଟୀ ଅଛି ତାମାନେ ତାଙ୍କ ବୀରତ୍ୱଟା ପୁଣି ଥିବ ତ ରାଜା କେଉଁଭଳିଆ ବୀର ଥିଲେ ବିରୋଧୀ କଣ କଣ ସେ ଦୋହଲେ ଉଠାଏ କୋପ କଲେ ମହେ ଦୋହଲେ ଉଠାଏ ଦୋହଲେ ଉଠାଏ ରାଜା କେମିତି ଗପ ନା କୋପ କଲେ ମୋହି ଦୋହଲେ ଉଠାଏ କୋପ ହୁଏ ଥର मेरो तारा ଦେଲେ ଦନ୍ତୁ ओ भय करे ଭୟ କରେ ଆଉ ଏମାନେ तारा आओ ए माने की तारा କୋପ କଲେ ମୋହି ମୋହି କହିଲେ ପୃଥିବୀ हां ରାଜା ଯଦି ତାହାକୁ କୋପ ଦୃଷ୍ଟିରେ ଚାହିଁବେ ପୃଥିବୀ ଥରିବା বিশেষ ঘোষণা সম্মানীয় রঙ্গিনী রঙ্গমঞ্চরে মঞ্চস্থ উঠিব পালা গায়ক মহাশয়ଙ୍କର ଗାଇବାରେ ମୁଗ୍ଧ ହୋଇ ଏବଂ କମେଡି ଭାଇଙ୍କର ପାଳିବାରେ ମୁଗ୍ଧ ହୋଇ ବାଘପାଳ ସୁପର ଗାୟକ ବୁଲୁ ଭାଇ ସୁପର ଗାୟକ ବୁଲୁ ଭାଇ 21 କୋଟି ମୁଦ୍ରା ପ୍ରଦାନ କରିଛନ୍ତି ସେ ବାବୁଙ୍କର ଚଲାପଥ କୁସୁମିତ କରନ୍ତୁ ନାରାୟଣ ଦୀର୍ଘଜୀବୀ କରିଥାନ୍ତୁ ବୋଲାନନ୍ଦ ଏକ ବାର ହରି ବୋଲ ଗୁଣେ ଧଇଲେ ଲକ୍ଷ ଗୁଣ ପ୍ରଦାନ କରନ୍ତୁ ବୋଲାନନ୍ଦ ଏକ ବାର ହରି ହରି ବୋଲ ସଦା ସର୍ବଦା ସେ ନାରାୟଣଙ୍କର ପାଦରେ ତାଙ୍କର ମନ ଥାଉ ବୋଲାନନ୍ଦ ଏକ ବାର हरि हरि बोल ପ୍ରଦାନ କରନ୍ତୁ ବୋଲାନନ୍ଦ ଏକ ବାର हरि हरि बोल କୋପ କଲେ ମୁହି ତୁ ହେଇଲି ଉଠୋଇ ନିରୁ କୋପ କଲେ ମଇ ଦୋହଲି ଉଠେଇ ମେରୁ ହୁଏ ଥରହର ରାଜା ହେଲେ ରାଗି ଆଜି ଆଜି ଏତେ ବୁଝେଇଲେ ଟାଇମ ଆମର ହବନି ସାରେ ରାଜାଙ୍କର ଅଭାବ କଣ ଡାଇରେକ୍ଟ ସତେ ରାଜା ଏଭଳିଆ ଧର୍ମପରାୟଣ ରାଜା ଯଦି ସିଏ ଏତେ ଅନେକ ଦାନ ଧର୍ମ ଦିଅନ୍ତି ଆଜ୍ଞା ଆଜ୍ଞା ତାଙ୍କଠୁ ବଳିକି ଆଉ ଦାନି କେହି ନାହିଁ ସାରେ ସେ ଯଦି ଦାନୀ ରାଜା ଥିଲେ କଣ ଦାନ କରିଥିଲେ ସାରେ ସିଏ କଣ ଦାନ କରିଥିଲେ ଜାଣିନ ନା ମାଇଲା ଶୁକୁଆ ଖାରପାଣିଆ ଏଇରା ସବୁ ଦଉଥିଲେ ଅଲଣା ଆଇତି ଆହୁରି ମିଳୁଛି ବୋଲି କହୁ ନା ନା ଏଇରା ଦଉନଥିଲେ ନା ନଗମନ୍ତ୍ରୀ କେହି ବିଦେଶେ ଦେଶେ ନାହିଁ ତସ୍କର ହୋ ଦେଶେ ନାହିଁ ତସ୍କର ହୋଇଛି ସକଳ ପ୍ରତ୍ୟେକ ଜିନିଷ ରାଜା ଖଟେଇ ଦେଇଛନ୍ତି ପ୍ରଜା ମାନେ କେହି ଦେଶ ବିଦେଶ ଯାଆନ୍ତି ନାହିଁ ଯାଆନ୍ତି ନାହିଁ ରାଜା ଏଭଳି ଯେଉଁ ରାଜା ଯେଉଁ ଜାଗାରେ ଧନ ଅଭାବ ନାହିଁ ସେ ଧର୍ମ କାହିଁକି ଅଭାବ ସୁରାଟ ନାହିଁ ଯିବେ କିନ୍ତୁ ଧର୍ମପରାୟଣ ରାଜା ଦାନିପଣକୁ ସୁନା ଶିର ପରାୟ ଗଭୀରପଣେ ଜଳ ଜଳଧି
ପଣ୍ଡିତ ପଣେ ଦେବଗୁରୁ ହାରିବେ ବେଦ ବେଦାନ୍ତରେ ବେଦାନ୍ତରେ ବିଧି ବେଶେ ପଣ୍ଡିତ ପଣେ ଦେବଗୁରୁ ହାରିବେ ଦେବଙ୍କର ଗୁରୁ କିଏ ଦେବତା ମାନଙ୍କର ଗୁରୁ ହେଲେ ବ୍ରହ୍ମା ବ୍ରହ୍ମା ବି ହାର ମାନିବେ ବେଶେ ଅନେକ ଦାନ ଦକ୍ଷିଣା ଦେଉଛନ୍ତି ଓ ଘଟଣା ଘଟିଲା କଣ ଆରେ ରାଜାଙ୍କର एकमात्र राजा हेले कीर्तिचंद्र रानी हेले कृतिका कृतिका वो हेले दुई दीटा वीरेशन वीरेशन और सुरेश ये दीटा जाक पुओ अति जतन रे बढुछंती ना नदी सप्त प्राय जाउछि दिन जाउछि दिन जाउछि दिन आनंदे बढंती पुत्र रतन पुत्र रतन पुत्र रतन पुत्र रतन धरिण उबा धरिण उबा धरिण उबा ओलाई चालीबा दिसे की शोभा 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 अति जतन रे पुओ माने पढिबा को लागि छ हेला कोन एड़े प्रभु नारद महर्षि चिंता कले ये मोठु बोली कि आ भक्त केहि जणे नाहांती से भक्त जनक मु होछि प्रभात समय रे नारद महर्षि बाहरिले मंगजान रे के जाई पहुंचली कोठे ना नारायण को निकट को ये कथाटा मु जणे कोन भाबी कि कदे श्रीमन नारायण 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 श्रीमन नारायण श्रीमन नारायण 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 श्रीमन नारायण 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 श्रीमन नारायण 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 नारद जेतबेले बाहर की जाइछन्ती नारायण को निकट को जिवा पाई हेला हेला वैष्णव प्राणी गाई सुरते पद कहले केमिति जाउछन्ती नारद आ नाम को उच्चारण करबा केकी केमिति गले केमिति से गोटे पद लिखिले से पदटा कोन करे बापा कोन कहिले केकिरे पुआ चा पिया लो चाहा नारद जाउछन्ती देखुछन्ती आकाश मार्ग रे बापू जाउछन्ती केमिति गले केमिति कवि हेले वैष्णव प्राणी पानी गाही लिखिले गोटे पद कोन कहिले कोन कहले मुनि जन वंदन रोइल को भावन भारत नाशन दिन बंधु भारत नाशन दिन बंधु भारत नाशन दिन नारद महर्षि उच्चारण करके जाउछन्ती कोन ना मुनि जन वंदन त्रैलोक्य पालन ये त्रैलोक्य पालन जे भगवान नारायण को नाम को उच्चारण करी नारद महर्षि जाउछन्ती हठात देखिले जेतले खंडेलर जाइछन गोटे कन्या सखी समाज को धरी पुष्प उद्यान रे हेला हेला चालू चालू वो डेस्टिनी जे ठीक है
ଯେତେବେଳେ ପ୍ରବେଶ ହୋଇଛନ୍ତି ନାରଦଙ୍କର ଲକ୍ଷ୍ୟ ପଡିଗଲା ନାରାୟଣଙ୍କ ନିକଟକୁ ଯିବି ସତ ହେଲେ ଘଟଣାଟା ଘଟିଛି ଏଇଟା କଣ ଘଟିଛି କଣ ନାଇଁ ଯୋଉ ସାରେ ମୋ ମନ ଦୁଃଖ ଆଜ୍ଞା କାହିଁକି ତମର ସମସ୍ତଙ୍କର ଉଠୁଛି ମୋର ଉଠୁନି ସତ ଦେଖୁନ ଯେତେବେଳେ ନାରଦଙ୍କର ଲକ୍ଷ୍ୟ ପଡିଯାଇଛି ଇଏ ପୁଷ୍ପ ବାଟିକାରେ ଆଜ୍ଞା ଆଜ୍ଞା ସୁନ୍ଦରୀ କନ୍ୟା ସଖୀ ସମାଜକୁ ଧରି ନୃତ୍ୟ ଆରମ୍ଭ କରୁଛି ନାରଦଙ୍କର ଦୃଷ୍ଟି ପଡିଗଲା ରହିଯା ଚକ୍ଷି ଧରିକି ସେ ଯାଉ ସେଟା ଥୁଇ ଦିଅ ଆଗ ନାଇଁ হে মুরলি ধারি রাধে রাধে নাই বাজার মন মুরলি নিরাকি নিরাকি তো কলা বদন তো কলা বদন গুঞ্জাউছি মরি নাই বাজা মন মুরলি রে মুরলি ধারে নাই বাজা মন মুরলি মোর ঘেন গোহারি নাই বাজা মন মুরলি নিরাকি সকল বদন সকল বদন নিরাকি নিরাকি সকল বদন ସୁବାସ ଲୁଗାପଟା ନଗଲା ସୁବାସ ସାର୍ ନମସ୍କାର ଆଜ୍ଞା ସୁବାସ ଆଜ୍ଞା ସାର୍ ଡାକିଦେଲି ମୁଁ ଗଣ୍ଠି ମାରି ପାରୁନି ଆଜ୍ଞା ସୁବାସ ଆଜ୍ଞା ହେଲା ଗୋଟେ ସେ ଗାଇଲେ ସଙ୍ଗୀତଟେ ଗାଇଲେ ଆଜ୍ଞା ଆଜ୍ଞା ହେ ଆଜ୍ଞା